ଦେବ ମହେଶ୍ୱର। ଛାଡ଼, ଛାଡ଼। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତଂ କୌତ୍ସବସ୍ତ୍ରଂ ସଜଳଜଳଦଂ ଶ୍ୟାମଳାର୍ଷବକ୍ତ୍ରଂ ପୂର୍ଣ୍ଣ ବ୍ରହ୍ମ ସଦ୍ଭୃତଂ ରାଧାକାନ୍ତଂ କମଳନୟନଂ ଚିନ୍ତୟତ ମନୋ ମେ। ଶ୍ରୀକୃଷ୍ଣଂ କରୁଣାକରମରାଧପତି ସୁନ୍ଦରଂ ଶ୍ୟାମକାମ ଜିତ ପ୍ରସନ୍ନ ବଦନ ବଂଶୀଧର ମୋହନ। ଆଚ୍ଛା, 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 ଆଚ୍ଛା। ହରେ ଚନ୍ଦନ ଗିରିନ୍ଦୁ ବିନ୍ଦୁ କରୁଣ ରସାକୁଣ୍ଡଳଂ ବିଦ୍ୟାଙ୍ଗଂ ଭରଭୂଷିତଂ ନଟବର ତ୍ରିଲୋକ୍ୟନାଥ ଭଜେ। କଙ୍କାଳୀ କାଳ ରୂପା କଳ କଳ ସହିତା ଭୈରବୀ ଭୀମା ରୂପା ରୌଦ୍ରମ ରୁଦ୍ରମ ସହିତା ହନ ହନ ଦହନ ବ୍ରହ୍ମ ଭୂମି ବିହନ୍ତିତಂ। क्या बात! କାଳିକାଖ୍ୟାନ ସୀତಂ ହୃଦୟ କାଳ କେତି ଗମା କାଳୀ କାଳୀ ନମୋ ନମଃ। କିଏ ରେ? ହରି ହେ ତାରି ତାରି ହେ ତାରି ନାରୀ ନାନା। ତାନାରୀ ତାରି ନାରୀ ତାରି ନାନା। ତାରି ତାରି ହେ ତାରି ନାରୀ ନାନା। ତାରି ତାରି ହେ ତାରି ନାରୀ ନାନା। ତାରି ନାରୀ ତାରି ନାରୀ ନାରୀ ନା, ତାନାରୀ ନାରୀ ନାରୀ ନା। ତାନାରୀ ନାରୀ ନା, ତାରି ନାରୀ ନାନା, ତାରି ନାନା, ତାରି ନାନା ହେ। ତାରି ତାରି ନାରୀ ତାରି ନାନା, ତାରି ନାନା ହେ। ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମାନିଆ ମନୋରଞ୍ଜନ। ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାଶୋରା ନଗିଆ ମନମୋହନ। ଇନ୍ଦ୍ର ଦର୍ପ ହରି ଦେବ ଦୈତାରି ନାରାୟଣ ନାରାୟଣ ହେ। ଓହୋ! ହରି ଗିରି ଗୋବର୍ଦ୍ଧନ ଧରା, ଆହା ଗିରି ଗୋବର୍ଦ୍ଧନ ଧରା ଦୀନବନ୍ଧୁ ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହେ ଦ୍ରୌପଦୀ ରଖ ବସ୍ତ୍ର ଫେରୁ ଫେରୁ। ଆହେ ଗଜର ଖିଲ ଜଳେ ବୁଡୁ ବୁଡୁ। ଆହେ ଗଜର ଖିଲ ଜଳେ ବୁଡୁ ବୁଡୁ। ଆରେ ମୃଗୁଣୀ ରଖ ବନ ବୁଡୁ ବୁଡୁ, ମଚାରୁ ଗାସନ ଛାଡୁ। ଭରତୀୟ ପକ୍ଷୀ ତୁମେ ଥିଲ ରଖି ଚକାଖି ଚକାଖି। ପ୍ରଭୁ ଶୂନ୍ୟ ମାର୍ଗ ଗୁରୁ ଦୀନବନ୍ଧୁ ହେ। ସଖା। ଓ! ଆଜି ସର୍ବପ୍ରଥମରେ କାହାକୁ ଡାକିଦେଲେ ଆମ ଡାକଟା ଶୁନବେ? ଆର୍ କାହାକେ ଡାକମା ଆଜ୍ଞା, ସେଇ ମାଙ୍କୁ ଟିକେ ଡାକିଦେମା। କାଁ ବୋଇଲ? ମାକେ ଟିକେ ଡାକିଦେମା ବାବୁ। ମାକେ ଟିକେ ଡାକମା? ଓହୋ। ମାର ଯେ ଖୁଦକୁଡ଼ା। ବାପର ଯେ ସୁନାମୁଡ଼ା। ମା ଜାନସି ଝିଅର କଥା। ବାପ ଜାନସି ପୁଅର କଥା। ଏଇ ସେ ମାଙ୍କର ଚରଣ ଭିତରେ ଆମେ ସେବା କରି ଆଗକେ ଯିବାକେ ପଡବା। ନିହାତି ଭାବେ ଯିମା ଆଜ୍ଞା। ଏ, ଏ ସିଟି। କେନ୍ତା ବତରେ ଡାକଲେ ଶୁନବେ? ବତରେ ବତରେ ଡାକମା ଆଜ୍ଞା। ଆରେ ଜୟ ଜୟ ଦୁର୍ଗେ ଗୋ ଦୁର୍ଗତି ନାଶିନୀ, ଆରେ ମହିଷାସୁର ନାଶିଲୁ ଜନନୀ। ମାଗୋ ଲାଲ ଜର ଜର ସିନ୍ଦୁର ଚିତା। ଚାଲ, ଚାଲ। ମାଗୋ ଲାଲ ଜର ଜର ସିନ୍ଦୁର ଚିତା। ଆ କାଳୀ କଙ୍କାଳୀ ଅଭୟ ଅମ୍ବିକା ମା, ଜୟ ମା ମୋର ଭବାନୀ। ନାମ ବହି ଅଛନ୍ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ମାଗୋ ଖେନା କର ମର୍ଦ୍ଦନୀ ଗୋ ଭବାନୀ। ମାଗୋ ତୁ ସେହି ସାରଳା ବିଜୁଳି ରୂପ, ଆର ଭଜ ମୂରତି ତୋର ବାନା ରଖ। ମାଗୋ ଗୁହାରି କରୁଛି ମୁଇଁ ମୂରୁଖ। ମାଗୋ ଗୁହାରି କରୁଛି ମୁଇଁ ମୂରୁଖ। ଆର୍ ଗୁହାରି କରୁଛି ମୁଇଁ ମୂରୁଖ ମା, ଭାସି ଗଲି ଭବ ଜଳେ। ଇ ସଭା ସମୁଦ୍ରରୁ ଭବ ପାରିବାରୁ ଭଗବତୀ, ଭଗବତୀ ଗୋ। ହଏ, ହଏ। ଭାବେ କରିବୁ ମତେ ମୁକତି ଭଗବତୀ ଗୋ। ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ମାଗୋ ଭାବି ଭାବି ପଦ ସାରଳା ଦାସ। ମାଗୋ ଭାବି ଭାବି ସାରଳା ଦାସ। ଆର୍ ଭାରତ କାହାଣୀ କରେ ପ୍ରକାଶ ଗୋ, ଭବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କରିଥିବୁ ମତେ। ଆଜି ସେହିପରି ଦୟା ଗୋ ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ଅଭିଳାଷ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ଅଭିଳାଷ। ସଖା, କବି ଏକ ପଦ, କବି ଚାଣକ୍ୟ ମହର୍ଷି ଗୋଟେ ପଦ ଲେଖିଲେ। କାମଲି ଲେଖିଲେ, ସତ୍ୟ ଧର୍ମରତା ନିତ୍ୟଂ ତୀର୍ଥାନାଂ ସର୍ୟାଃ। ଆଚ୍ଛା, ଆଚ୍ଛା, ଆଚ୍ଛା। ନଦନ୍ତି ଦେବତା ସର୍ବେ ସତ୍ୟଂ ସତ୍ୟ ପରା ନରାଃ। ବେଶ, ବେଶ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ଡାକଲେ, ଡାକଲେ। ଯଦି ସଚ୍ଚା ମନରେ ବା ନିଜର ମନ ଭିତରୁ, ହଁ, ହଁ। ଅନ୍ତର ଭିତରୁ ଯଦି ଡାକଲେ, ଡାକଲେ। ଭଗବାନକେ ଯେନେ ଡାକଲେ ଭଗବାନ ଶୁନବେ। ଶୁନବେ ଆଜ୍ଞା। ଖାଲି ମନ୍ଦିରକେ ଗଲେ ଶୁନବେ ବୋଲି ନୁହେଁ ସେ କଥା। ଏତ୍କି ତୀର୍ଥ ବ୍ରତ କରବାର ବି ଦରକାର ନାଇଁ ନ, ଯଦି ମନ ସଫା ଅଛେ ବେଲେ। ବେଶ। ହଏ, ହଏ। ତ ସଖା, ଏ ସେ ମାଙ୍କର ଚରଣେ ଆମେ ଦିନେ ସେବା କରି ଆଗକେ ଯିବାକେ ପଡ଼ବା। ନିହାତି ଭାବେ ଯିମା ଆଜ୍ଞା। କେନ୍ତା ବତରେ ଯିମା? ବତରେ ବତରେ ଯିମା। ହଁ। ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ। ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ ଗୋ ମା, ଆର୍ ଦୁଃଖର ବେଲକେ ଶୁନବୁ ତୁଇ। ଆଚ୍ଛା ରେ, ଆଚ୍ଛା ରେ। ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ, ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ ଗୋ ମା, ଆର୍ ଦୁଃଖର ବେଲକେ ଶୁନବୁ ତୁଇ। ମାଗୋ ଭୟା କରିଥିବୁ ଦୟା, କରିଥିବୁ ଦୟା, କରିଥିବୁ ଦୟା। ଛାଡ଼, ଛାଡ଼। ମାଗୋ ଭୟା କରିଥିବୁ ଦୟା, କରିଥିବୁ ଦୟା, କରିଥିବୁ ଦୟା। ମୁଇଁ ତ ବସିଛେଁ ଜାଗର ଜାଲି, ମୁଇଁ ତ ବସିଛେଁ ଜାଗର ଜାଲି ଗୋ ମା, ଦୁଃଖର ବେଲକେ ଶୁନବୁ ତୁଇ। ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ, ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ ଗୋ ମା, ଦୁଃଖର ବେଲକେ ଶୁନବୁ ତୁଇ। ମୁଇଁ ତ ଡାକୁଛେଁ ଗୁଲଗୁଲା ଖାଇ ଗୋ ମା, ଦୁଃଖର ବେଲକେ ଶୁନବୁ ତୁଇ। ତ୍ରେତୟା ଯୁଗରେ ସୁମରି ଥିଲେ ମା, ପ୍ରଭୁ ସଖୀ ରାମଚନ୍ଦ୍ର ଗୋ ମା, ପ୍ରଭୁ ସଖୀ ରାମଚନ୍ଦ୍ର। ତାକୁ ଦୟା କରି ବୋଲି ଗୋ ମା, ମାରିଥିଲେ ଦଶ ଶିର ଗୋ ମା, ମାରିଥିଲେ ଦଶ ଶିର। ତ୍ରେତୟା ଯୁଗରେ ସୁମରି ଥିଲେ ମା, ପ୍ରଭୁ ସଖୀ ରାମଚନ୍ଦ୍ର ଗୋ ମା, ପ୍ରଭୁ ସଖୀ ରାମଚନ୍ଦ୍ର। ତାକୁ ଦୟା କଲୁ ବୋଲି ଗୋ ମା, ମାରିଥିଲେ ଦଶ ଶିର ଗୋ ଜନନୀ, ମାରିଥିଲେ ଦଶ ଶିର। ସେଇପରି ଦୟା କର ଗୋ ଭୟା, ସେଇପରି ଦୟା କର ଗୋ ଭୟା, କର ଗୋ ଭୟା, କର ଗୋ ଭୟା। ମୁଇଁ ତ ଡାକୁଛେଁ ମୁଡ଼ିଆ ମାରି, ମୁଇଁ ତ ଡାକୁଛେଁ ମୁଡ଼ିଆ ମାରି ଗୋ ମା, ଦୁଃଖର ବେଲକେ ଶୁନବୁ ତୁଇ। ମୁଇଁ ତ ଡାକୁଛେଁ ଗୁଲଗୁଲା ଘାଇ, ମୁଇଁ ତ ଡାକୁଛେଁ ଗୁଲଗୁଲା ଘାଇ ଗୋ ମା, ଦୁଃଖର ବେଲକେ ଶୁନବୁ ତୁଇ। ତ ସଖା, ଆମେ ଏନ୍ତା କରି ମାକେ ସକାଳ ବାଟା ଖାଲି ମା ନାଇଁ ଶୁନ। ନାଇଁ ଶୁନ। ଆରେ ମାଙ୍କର ଆଶୀର୍ବାଦ ଅଛେ ବୋଲି ତ ଆମେ ଏହି ପବିତ୍ର ମାଟିକେ ଆମେ ଆସି ପାରିଛୁ। ବେଶ ବେ। ତ ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ଯିମା। କେନ୍ତା ବତରେ ଯିମା? ବତରେ ବତରେ ଯିମା ଆଜ୍ଞା। ବତରେ ବତରେ ଗଲେ ମା ଶୁନବେ। ଆଶୀର୍ବାଦ ଦେଇତେ ଯିବେ ନି କି? ଆରେ କେଉଁ ମାତା, କେଉଁ ମାତା ସହିବ କହ? ଭାଇ ମାର ନାହିଁ ଭଉଣୀର ପୁଅ, ଭାଇ ମାର ନାହିଁ ଭଉଣୀର ପୁଅ। ଆରେ କେଉଁ ମାତା, କେଉଁ ମାତା ରେ ସହିବ କହ? ସଖା ହୋ, ହୋଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ହୋଇଲେ ଜନମ ଆର ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଜଣେ ଜନ୍ମ ହେଲେ ତାର ମୃତ୍ୟୁ ଅଛେ କି ନି? ଅଛେ ଆଜ୍ଞା। 56 କୋଟି ଜୀବଜନ୍ତୁ ଜନ୍ମ ହୋଇଛୁଁ। ହଁ, ହଁ। ହେଲେ ସଖା, ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମର ବଏଲା। ଇ ମର୍ତ୍ତ୍ୟମଣ୍ଡଳେ କେହେ ନି ବଚନ୍। କେହେ ନି ବଚୁଁ ଆଜ୍ଞା। ଦେବତା ତ ନି ବଚବାର, ମନୁଷ ଜାତ କେ ନି ବଚବାର। ହଏ, ହଏ। ନାଇଁ କି ନି? ହଁ। ଆରେ ହୋଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଛାଡ଼, ଛାଡ଼। ଆରେ ଗୋଟି ଗୋଟି ମାର କଂସ ନିର୍ଦ୍ଦୟ। ଗୋଟି ଗୋଟି ମାର କଂସ ନିର୍ଦ୍ଦୟ। କେଉଁ ମାତା, କେଉଁ ମାତା ରେ ସହିବ କହ? ତ ସଖା ହୋ। ଏକ ନୁହେ ନୁହେ କି ଦୁଇ ହୋ, ତିନି ନୁହେ ନୁହେ କି ଚାରି, ତିନି ନୁହେ ନୁହେ କି ଚାରି। ଏକ ନୁହେ ନୁହେ କି ଦୁଇ ହୋ, ତିନି ନୁହେ ନୁହେ କି ଚାରି, ତିନି ନୁହେ ନୁହେ କି ଚାରି। ନୁହଇ ଯେ ପାଞ୍ଚ ଏ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ଏ ସାଧୁ ସନ୍ଥ, ହେ ସାଧୁ ସନ୍ଥ। ଗୋଟି ଗୋଟି ନାଇଁ ରେ ସଖା। ଗୁଟେ ନୁହେ, ଯୁଡ଼େ ନୁହେ, ଚାରିଟା ନୁହେ, ପାଞ୍ଚଟା ନୁହେ। ପାଞ୍ଚଟା ନୁହେ ବୁଆ। ଛଅ ଛଅଟା ମାରିଛେ। କଂସ। ହଁ, ହଁ। ତ ଧନ୍ୟ ବୁଆ ତାର ଜୀବନ। ତ ସଖା, ନୁହଇ ଯେ ପାଞ୍ଚ ହେ ସାଧୁ ସନ୍ଥ, ଗୋଟି ଗୋଟି କରି ମାରିଲା ଛଅ। କେଉଁ ମାତା, କେଉଁ ମାତା ସହିବ କହ? ତ ସଖା, କାଣା ହେଇଛେ ଜାନିଛ? କାଣା ଅଛେ? ଗୁଟେ ନୁହେ, ଦୁଇଟା ନୁହେ, ଚାରିଟା ନୁହେ, ପାଞ୍ଚଟା ନୁହେ, ଛଅ ଛଅଟା କୃଷ୍ଣ କର୍ଣ୍ଣଙ୍କର ଭାଇମାନଙ୍କୁ, ହଁ, କଂସ ପାପିଷ୍ଠ ମାରି ଦେଇଛେ। ମାରି ଦେଇଛେ। ଆଜି କଲି ଯୁଗରେ ଗୁଟେ ମା ଗର୍ଭରୁ ଗୁଟେ ଶିଶୁପୁତ୍ର ଜନ୍ମ ହେଲେ, ଆହା, ସେଇ ଶିଶୁପୁତ୍ର ଯଦି ମରଣ ହେଇଯିବା ବେଲେ, ଏ ବୁଆ, ମାର ଜୀବନ କେନ୍ତା ଲାଗସି? ଏ ବୁଆ, ନି କହନ ବୁଆ, ମା ବଞ୍ଚିଥିବାର ତ ଥିର୍ ପାନ ବି ଭଲସେ ନାଇଁ ପିଏନ। ତ ସଖା, ମା ଭାବସି, ମୁଇଁ ପାଛଲେ ମରି ଯାଇଥିତି, ମୋର ପୁଅଟା ବଞ୍ଚିଥିତା ବୋଲିକରି ସଦା ସର୍ବଦା ସେଇ ଭାବି ଭାବି କରି ମାର ଆଖିରୁ ସବୁବେଲେ ଲୁହ ଝରୁଥିବା। ଓଏ ହୋଏ। ତ ମୋର ମା ଦେବକୀ ଛଅ ଛଅଟା ପୁତ୍ରକେ ହରେଇ ଦେଇଛେ, ତାହାକେ କେନ୍ତା ନି ଲାଗୁଥିବା? ଏ ବୁଆ, ନି କହନ ବୁଆ, ଗର୍ଭ ପୁଡ଼ି ଯାଉଥିବା ଗୋ। ତ ସଖା, ହଁ। ମାତା ଦେଖିବ ପୁତ୍ର ମରଣ, ଏ ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ପଣ୍ଡା ଆଜ୍ଞା ସବୁବେଲେ ରେଡି ଅଛନ୍। ତ ସଖା, କାଁ ହେଇଛେ ଜାନଛ? ମାତା ଦେଖି ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ ହୋ, ଡାକନ୍ତି ପ୍ରଭୁ ନାରାୟଣ। ବିଶ୍ୱରୂପ କଲା ଦର୍ଶନ ଯେ ଦେବକୀ ଗର୍ଭେ ଦେଲେ ସ୍ଥାନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ। ଦେଲେ ଛାଇଦେ। ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ହୋଇ ଆବିର୍ଭାବ ପ୍ରଭୁ ପଦ୍ମନାଭ, ପ୍ରଭୁ ପଦ୍ମନାଭ। ଆର୍ ଉଗ୍ର ବଳନ ସହେ ଦ୍ରୁମିଳାର ପୁଅ, ଆର୍ ଉଗ୍ର ବଳନ ସହେ ଦ୍ରୁମିଳାର ପୁଅ, କେଉଁ ମାତା, କେଉଁ ମାତା ରେ ସହିବ କହ।